መርሐባ ብኩም ሓይሳም ሙተቅብለትና። ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ፣ ከክማ ልሙድ ሰልፍ ክሉ አርእስ አክባር። ሐብሬ ምን ውዛረት ዓፍየት ህዩብ ህለ። መርከዝ ዓፍየት ዐዲ ጓዕዳድ ዶር ለገዴ ህለ። ባረንቱ ወአቆርደት ሰዳየት እግል ግድዓም ተህየበ። ግብለት ኮርያ ወያባን እግል ዳፍዐት ቫይረስ ኮሮና ዴሽ እግል ፍረራ ቱ። እትሓድ አውሮጳ ዲብ ቀድየት ታያን ጠቢዕየታይ ጋዝ መነዕ ክምሰል ወደ ለሐዝር ህላ። አምሪካ መነዕ ሐዲስ እብ ቀድየት ሆንግ ኮንግ እግል ቲዴ ቱ። ሓይሳም ሙተቅብለነ ለእሉ ቀደምነ እግልኩም አርእስ አክባር ቱ ለዐለ፣ አዜ እተ ተፋሲሉ እግል ንእቴ። እት አቅሊም ግብለት እተ ህለ መርከዝ ክልኩል ዮም 7 ዲሰምበር እብ ለገብአ ፍሑሳት ላቦራቶሪ 17 ምዋጥኒን እብ ኮሮና ቫይረስ ክምሰል ሐመው እኩድ ህለ። እሎም ዲበ ለሐልፈ ሳምኖታት ቅሩብ እብ ገበይ ጥልቅት ምን አቶብያ ለአቅበለው ምዋጥኒን፣ ክሎም ዲብ መርከዝ ክልኩል እንዳ ገርግስ ራግዳም ለጸንሐው ቶም። ሐረካት ሸዐብ ምን ሐተ ደውለት ዲብ ብዕደት እብ ደረጀት አቅሊምና ምኑዕ ምንመ ህለ፣ ሄራር ምን አቶብያ፣ ሶዳን፣ ጅቡቲ ወየመን እብ በር ወበሐር እብ ገበይ ጥልቅት ለለአቀብሎ መዋጥኒን ሰበት ኢበጥረ፣ እስክ እለ እስክ ኤሪትርያ ለአቅበለው መዋጥኒን እብ ዓመት 22,647 ባጽሕ ህለ። እምበል እሊ ለቫይረስ እንደ ጸንሐ ዲቦም፣ ዲብ ዕያዳት አቅሊም ግብለት እንደ ሰክበው፣ መራዐየት ሕክምነ ግብእ ሎም ለጸንሐ ሰብዕ መዋጥኒን እንደ ሐየው እስክ አብያቶም ትሳርሐው ከህለው። እብ አሳስ እሊ፣ ዲብ ኤሪትርያ እብ ዓመት ዕልብ ቫይረስ ኮሮና ለሐመው መዋጥኒን እስክ እለ ዮም 649 ባጽሕ ህለ። 517 ምን እሎም እብ ለገብአት እሎም መራዐየት ሕክምነ እንደ ሐየው ልሳርሖ ዲብ ህለው፣ 132 ህዬ ልሳዕ ዲብ ዕያዳት ራግዳም ህለው። ውዛረት ዓፍየት፣ 7 ዲሰምበር 2020። እት ምዴርየት ጋላ ነፍሒ ለልትረከብ መርከዝ ዓፍየት ዐዲ ጓዕዳድ፣ እትሊ እብ ሽሩጣት ዳፍዖት ኮቪድ 19 ሐረካት ሸዐብ ምን ወእስክ ምንዐት እተ ህሌት እቱ ወክድ፣ ሸዐብ ምን ቅሩብ አሳስያይ ክዳማት እግል ልርከብ ተረት ዛይደት ለአገደ ህለ። ለመርከዝ ዓፍየት ፍድኢት፣ ራድኢት ሻፍገት፣ ሕክምና ለለአቃብሎ ሐማይም፣ መርመረ ምራድ ኖስ፣ ክምሰልሁመ ታብዖት ዓፍየት እም ወጅነ ለሸምል ክዳማት ክምሰል ለህይብ ለሐበረ መስኡል ፈርዕ ውዛረት ዓፍየት እተ ምዴርየት ነርስ ምስጉን ዮሐንስ፣ እለ እተ ህሌና ሰነት እግል ዝያድ 8000 ጅነ ድድ 12 ሕማማት ፍድኢት ክምሰል ተህየበ ሸርሐ። ነርስ ምስጉን እንደ እትለ፣ ደዓም ምነ ዐለ 21 ሐማይም ቲቢ፣ ለ18 ምኖም አድውየቶም ሰኒ ሰበት ታብዐው፣ እብ ተማም ምነ ሕማም ክምሰል ሐየው አከደ። መትነፍዐት እተ ህበው ረአይ፣ ዲብ መርከዝ ዓፍየት አሳስያይ ክዳማት ክምሰልሁመ ዕላጅ ወጎማት ሰበት ረክቦ፣ ምን ብዙሕ ጅርሰት ናግፋም ክምሰል ህለው ሐበረው። እት ቀበት ዐድ ወካርጅ ለነብሮ መዋጥኒን ለትጋደዐው አንፋር እግል ልስደው፣ እብ አፍራድ ወመጃምዕ እባ ወዱ ለህለው ሰዳየት፣ እት ጀርመን ወእስራኤል ለነብሮ ኤሪትሪን ወእት አቁርዳት ወባረንቶ እግለ ነብሮ ግድዓም ሰዳየት ማል ወደው እሎም። ለእብ ህዩሳም እት እስራኤል ወጀርመን ለነብሮ አሰይደ ኤላ ብርሃኔ ወመሳኒታ ለትበረዐው ማል፣ እብ ዓመት 39,000 ናቅፋ ትገብእ፣ 10,112 ናቅፋ እት አቁርዳት። እብ ብቆት ዝላም መደረት ለሳደፈተን ክል ዓይለት ልትሀየብ እት ህለ፣ ለተርፈ 28,900 ናቅፋ ህዬ፣ እት ባረንቶ ለልትረከቦ ደገልል ክምሰል ትማቃረሐ ወካይል ኤሪና ሐበረው። እሊ ክእነ ዲብ ህለ፣ ስሜቱ እግል ልትዘከር ለኢሐዛ ምን ስካን አቁርዳት፣ እግል ጉድዓም ለገብእ 10 ኩንተል እክል፣ 2 ኩንተል ስከር ወ5 ሊትሮ ዜት ክምሰልሁመ አለት ነዳፈት ባርዐ ከህለ። ናይ ሖል እጅትማዕ ቦርድ መሕበር ወጠን አዋልድ አንሳት ኤሪትርያ አውሮጳ ወመቅረሐይት ጀህት መንጠቀት አውሮጳ እት ዮም 5 ዲሰምበር እብ ቃብል ሰርገለ። እትሊ እጅትማዕ ርኢሰት መሕበር ወጠን አዋልድ አንሳት ኤሪትርያ አሰይደ ተኽአ ተስፋሚካኤል ወርኢሰት መሕበር ወጠን አዋልድ አንሳት ኤሪትርያ መንጠቀት አውሮጳ አሰይደ ንግስት ጸጋይ ክምሰልሁመ ወካይል አፍረዐት መሕበር ወጠን አዋልድ አንሳት ኤሪትርያ እት ዴንማርክ፣ ፈረንሳ፣ ጀርመን፣ ሆላንዳ፣ ኢጣልያ፣ ብሪጣንያ፣ ኖርዌይ፣ ሽዌደን ወስዊዘርላንዳ ሻረከየ። ሙሽተረከት ናይለ እጅትማዕ እብ መመቅረሓይት ልጅነት ለትቀደመ ተቅሪር ሐቆላ ታብዐያ ለወደያሁ ንቃሽ፣ ሰንዱቅ ዳፍዖት ኮቪድ 19 እግል ረሸዶት እበ ገብአት ትበረዓት፣ ክምሰልሁመ እት ቀበት ዐድ አብያት ለበን አዕዳእ እግል መዋጥኒን ለወደያሁ ምሕክ ኢጃር አብያት ምነ እብ ዐውቴ ለትሰርገለ በርናምጅ ክምሰል ዐለ ትሸርሐ። ወጠንያይ በርናምጅ እግል ልሰርገል ክምሰል ዲመ እት መጦር ሕኩመተን ወሸዐበን ክምሰልተን ለአከደያ ሙሽተርከት መዳፍዐት ወራር አንበጣ እግል አደቀቦት ለአንበታይሁ ወራት እግል ልሰርገል እብ መሰባል ክምሰል ከድመ ሐበረያ። እት ደንጎባ ሙሽተርከት እት ናይ 2021 በራምጅ እተ ወዴሁ ህድግ ሓለት ኮቪድ 19 ሰምሐ ምን ገብእ ሙእተመራት እግል ልግበእ፣ ክምሰልሁመ እት መትነዛም ሻባት ዝያድ መትሐሳር እግል ልትሀየቡ እግል ልሸቀሉ ትፈሀመያ። ሓይሳም ሙተቅብለትነ እስክ እለ ለትቀደመ አክባር ቀበት ዐድ ቱ ለዐለ። አዜ ለእቱ ንትዐዴ አክባር ካርጅ ቱ። እትሓድ አውሮጳ እብ ቀድየት ተያን ጠቢዕየታይ ጋዝ ወምልክየት በሐር ምግባይት ናይ ምፍጋር ጸሓይ እት ቱርኪ መነዕ እግል ሊዴ ክምሰል ቀድር ትሸርሐ። እት ቱርክ እግል ልትነሰእ ለቀድር ምስዳር ምነ እግደ አጀንደት ናይለ ምን ዮም 7 ዲሰምበር እንደ አስተብዳ ዲብ ብራስለስ ገብእ ለህላ እጅትማዕ ውዘራእ ካርጅየት እትሓድ አውሮጳ ክምሰልቱ ተቃሪር ለሐብር። ወዚር ካርጅየት ጀርመን ሃይኮ ማስ እተ ለሀበዩ ሸርሕ ሰሓፊ፣ ለሀላ ፈርግ እብ ንቃሽ ዲፕሎማስየት ሐል እግል ልግበእ እሉ ትሉሉይ ጅህድ ምንመ ገብእ፣ ትርክ ትወድዩ ለህሌት ሐዚ ሰበብ እት ልብል ለሸርሐዩ ምስዳር ሰበት ኢበጥረ ላኪን፣ እትሓድ አውሮጳ ለተትሐዘ ምስዳር እግል ልንሰእ ለወዴ ክምሰልቱ ተሀደገ። ምናተ ርኢስ ትርክ ረጀብ ጠይብ ኦርደጋን፣ ደውለቱ እብለ እትሓድ አውሮጳ ወደ ዲባ ለህሌ ድቁታት ወአትፋራ ክምሰል ኢትአበርክ ሻርሕ ህለ። ርኢስ ኦርደጋን ዮም 7 ዲሰምበር እት ለሀበዩ ሸሬሕ ሰሓፊ፣ ለቀድየት እግል ክሉ እብለ ነፌዕ መጃል ሐል እግል ልግበእ እሉ ክምሰል ቀድር ክምሰል ለአምን ዲቡ፣ ምን እሊ ወኬን ላኪን ደውለቱ መነዕ ወብዕድ ድቁጣት እንደ ፈርሀት ምን ፈዋእዳ ወአህዳፋ ክምሰል ኢትበጥር ሐበረ። እብለ ህዬ፣ ቀድየት በሐር ምግባይት ናይ ምፍጋር ጸሓይ፣ ምን ለእግዳ ፈዋድ ጂኦሲያሲ ለሰብቡ ዲብ መትሐዋራር ለለአበጽሕ እት ፍንገ ቱርክ ወእትሓድ አውሮጳ እንደ ገብአ፣ እለ ትመጽእ ሰነትመ ለቀድየት እግል ተአተላሌ ክምሰልቱ ምን ጽባብሐ እት እምርት ህሌት። አምሪካ እብ ቀድየት ሆንግ ኮንግ እት ብዝሓም ሰብ ሰልጠት ቻይና መነዕ ሐዲስ እግል ቲዴ ክምሰልቱ እት እምርት ህሌት። ለሰፈርያት ወማል ለበጥል ክምሰልቱ ልትሸረሕ ለህለ መኔዕ፣ እትለ ሳምን እላ ዲብ ፍዕል እግል ልውዓል ክምሰል ቀድር ሰብ ሰልጠት አምሪካ ልትሃገው ህለው። አምሪካ እብለ ቀድየት እት ሕዱዳም ላቶም ሰብ ሰልጠት ወዲብ መአሰሳት ቻይና መኔዕ እት ትወዴ ክምሰል ጸንሐት ዲብ ልትአመር፣ ቻይናመ ሕድ ለሸብህ ምስዳር ክምሰል ነስአት ተቃሪር ለአፍህም። ቻይና እብ ሰበት እሊ ስታት ሐዲስ ለሀበቱ በሊስ ምንመ ኢሀለ፣ ረድ ፍዕል እግል ተህብ ዲቡ ክምሰል ቀድር ላኪን ወግም ህለ። እብለ ህዬ፣ ኢመፋሀመት ናይ ክልኢተን ለደወል እብ ክሉ ጃንብ ዝያድ እግል ልትኬለም ክምሰል ቀድር መሐልሊን ረአዮም ለህይቡ ህለው። ሆንግ ኮንግ ምልክየታ ክምሰልታ ለትሸርሕ ቻይና፣ ሕኩመት አምሪከ ትወድዩ ለህሌት መትአታታይ እግል ተብጥር ምኑ፣ ማ እግል ትብጠር ምኑ ሊካ ትቀድም ጻንሐት ተ። ከገድም ሓይሳም ሙተቅብላትና መታብዓትኩም ዲብ ነሐምድ፣ ለእግል ዮም ዱሉይ ለዐላ አክባር ቀበት ዐድ ወካርጅ ዲብ ልታም።